ମୁଇଁ ନିଜେ ଫିଲ୍ କରେ। ଆଜି ଗୁଟେ କାମଟେ କଲି, ସେ କାମଟା ଯଦି ସକ୍ସେସ୍ ନି ହେଲା, ଇତାର ରିଜନଟା କାଣା ଏ? ସେ ଫେଲ୍ ଯେନ୍ ହେଲି ମୁଇଁ, ସେ ଫେଲ୍‌ର କାରଣ କାଣା ଏ? ମୁଇଁ ଯଦି କିଛି ନିଶା ଦ୍ରବ୍ୟ କରୁଛେଁ କି ମୁଇଁ କିଛି ଏନ୍ତା ବ୍ୟାଡ୍ ହ୍ୟାବିଟ୍ ମୋର ଅଛେ, ତାହେଲେ ମୁଇଁ ଦେଖମି କି ସେ ନିଶା ଦ୍ରବ୍ୟ ଛାଡ଼ବାରେ ଭୁଲ କେନ ରହୁଛେ। ମୁଇଁ ଯଦି ଶୁଉଛେଁ 10 ବଜେ ତକ୍, 10 ବଜେ ମାନେ ସକାଲୁ ଉଠମି ବୋଲେ ଉଠି ନି ପାରୁଛେଁ, ମୁଇଁ ଦେଖମି, ପହଲା ଆନାଲିସିସ୍ କରମି କି ଭୁଲଟା କେନ ରହୁଛେ ଯେ ମାନେ ଏନ୍ତା ଅସୁବିଧା ହଉଛେ। ତ ସେଥିର୍ ଲାଗି ପହଲା ଆପଣଙ୍କର ଭିଜନ କ୍ଲିୟର ରହବାର କଥା। ଫାର୍ଷ୍ଟ ଭିଜନ କ୍ଲିୟର ରହବାର କଥା କି ଆପଣ କରବାର୍ କେ କାଣା ଯାଉଛନ୍, କରବେ କାଣା। ପହଲା ଜିନିଷ୍ ଭିଜନ କ୍ଲିୟର ରହବାର କଥା। 2 ନମ୍ବର ଜିନିଷ୍ ଆପଣ ହାର୍ଡ ୱାର୍କ କରବାର କଥା। 3 ନମ୍ବର ଜିନିଷ୍ ଆପଣକେ ସ୍ମାର୍ଟ ୱାର୍କ କରବାର କଥା। Vision clear, hard work, smart work, consistency and ଲାଷ୍ଟରେ ରହଲା ଆପଣଙ୍କର ପେସେନ୍ସ। ଇ ପାଞ୍ଚଟା ଜିନିଷ୍ କେ ଯଦି ଆପଣ ଫଲୋ କରୁଛନ୍, ତାହେଲେ ନିହାତି ଭାବରେ ଆପଣ କିଛି ନା କିଛି କରିପାରବେ। ଭିଜନ କ୍ଲିୟର ଯଦି ନାଇଁ ଥିବା, ଆପଣ ଯଦି ନାଇଁ ଜାଣିଥିବେ କେନ୍କେ ଯିବେ ଯେ, ତାହେଲେ ଆପଣ ଯିବେ କେନ୍ତା କରି? ଆପଣ ଯଦି ହାର୍ଡ ୱାର୍କ ଖାଲି କରବେ, ମାନେ ଚାଲି ଚାଲି ଯିବେ, ତାହେଲେ ପହଞ୍ଚିବେ କେନ୍ତା କରି ଜଲଦି? ଇଆଡ଼େ ସ୍ମାର୍ଟ ୱାର୍କ ବହୁତ ଜରୁରୀ ହେ। ଆପଣ ଯଦି ସ୍ମାର୍ଟ ୱାର୍କ ନାଇଁ କରବେ, ତାହେଲେ ଟାଇମ୍ ମ୍ୟାନେଜମେଣ୍ଟ କରବେ କେନ୍ତା କରି? ଇଆଡ଼େ କନସିଷ୍ଟେନ୍ସି, ଲଗାତାର ଯଦି ସେ କାମ କେ ନାଇଁ କରବେ, ତାହେଲେ ସେ କାମଟା କେନ୍ତା କରି ଆପଣକେ ସକ୍ସେସ୍ ଦେବା? ଆଉ ଯଦି ସେ ଲଗାତାର କରି କରି ବି ଲାଷ୍ଟ କେ ଆପଣ ଫେଲ୍ ହେଇଯାଉଛନ୍, ସେତେବେଲେ ଆପଣକେ ସପୋର୍ଟ କରବା ପେସେନ୍ସ।